ງານຂອງຊ່າງໂຕ່ງວັນນີ້ມາແກ້ໄຂບໍ່ເກົ່າໃຫ້ກັບມາໃຊ້ນ້ຳໄດ້ດີເໝືອນເດີມທຸກຄົນ. ບໍ່ລູກນີ້ເປັນບໍ່ເກົ່າບໍ່ແກ່ ອາຍຸການໃຊ້ງານເກີນ 30 ປີທຸກຄົນ. ສະພາບບໍ່ຂ້າງບົນດູດີ ແຕ່ຂ້າງລ່າງມັນຈະມີປອກຜຸພັງຢູ່ທຸກຄົນ. ທຸກຄົນເຫັນໄໝ? ລອງສັງເກດດູດີໆ. ບໍ່ລູກນີ້ຄວາມກວ້າງເມດ 20 ເຊັນຂ້າງບົນ ແຕ່ຂ້າງລ່າງເຂົາໃສ່ປອກ 80 ໄວ້ ໃສ່ເພື່ອກັນດິນພັງສະໄລລົງໄປ. ບໍ່ລູກນີ້ຊັ້ນບົນເປັນຫີນແຂງ ຊັ້ນລ່າງເປັນດິນສະໄລ ສະໄລແບບວ່າສະໄລໄປບີບປອກ 80 ແຕກ. ຄົນຂຸດຄົນເດີມເຂົາເລີຍຕ້ອງໃສ່ປອກກັນດິນໄວ້ ແຕ່ປອກທີ່ໃສ່ຕອນນີ້ມັນຜຸພັງທຸກຄົນ ຜຸພັງປະເພດທີ່ວ່າຫຍິບຕົງໄຫນກໍຫຍຸ້ຍໄປໝົດເລີຍທຸກຄົນ. ແລ້ວເຫຼັກທີ່ເຂົາໃສ່ໄປໃນປອກເນີ້ຍ ຄ່ອນຂ້າງທີ່ຈະຜຸ ເຫຼັກທີ່ຈະໂຜອອກມາໃຫ້ເຫັນນະທຸກຄົນ ລອງສັງເກດດູ ຈະເປັນອອກແດງໆ ຈະເປັນສະໜິມ. ທີມງານເຮົາກໍລົງໄປຈັດການ ລົງໄປເຄຍທຸກຄົນ ເຄຍເອົາປອກທີ່ຜຸທີ່ແຕກອອກ ຂຶ້ນອອກມາໃຫ້ໝົດເລີຍທຸກຄົນ. ແລ້ວດຽວເຮົາເຄຍປອກຂຶ້ນມາເສັດປຶບ ເຮົາກໍຈະຂຸດຕໍ່ໄປເພື່ອເພີ່ມຄວາມເລິກ ໃຫ້ມັນເລິກລົງໄປທຸກຄົນ. ພໍຫຼັງຈາກນັ້ນມັນເລິກໄດ້ທີ່ແລ້ວ ແລ້ວດຽວເຮົາຈະເອົາປອກລອຍໃສ່ໄປທຸກຄົນ ໃສ່ຢັນກົ້ນເລີຍ ໃສ່ຂຶ້ນມາບັງຕົງທີ່ດິນມັນພັງນະທຸກຄົນ. ພໍເຮົາເອົາປອກລອຍໃສ່ຢັນຂຶ້ນມາປຶບ ແລ້ວເຮົາກໍຈະເອົາຫີນໃສ່ທຸກຄົນ. ເຮົາຈະເອົາຫີນເກລັດ ຫີນເກລັດອັດຂ້າງໆ ໃຫ້ມັນແໜ້ນ ໃຫ້ແໜ້ນເພື່ອໄມ່ໃຫ້ດິນທີ່ມັນເຄີຍສະໄລລົງມາໃຫ້ມັນສະໄລໄດ້ອີກ. ໝາຍຄວາມວ່າເຮົາເອົາຫີນໄປອັດຂ້າງໆ ອັດໃຫ້ເຕັມເລີຍທຸກຄົນ. ຕອນນີ້ທີມງານເຮົາກໍກຳລັງເຄຍ ເຄຍຄືເຄຍອອກໃຫ້ໝົດ ເຄຍທັງດິນທັງປອກແຕກອອກໃຫ້ເກລ້ຽງ.